ພີ່ນ້ອງໃຜເປັນຢູ່ບໍ່ຈ້າ? ເວລາຢຸດນີ້ຄິດຮອດເຮັດແຕ່ແນວກິນ ແນວກິນກໍບໍ່ມີຫຍັງ ເຂົ້າປຸ້ນ ແກງໜໍ່ໄມ້ ແຕ່ກໍມັກສຸດໃຈເດ້ພີ່ນ້ອງເອີຍ ມັກແຮງໆ ເອົາຫຍັງມາແລກກໍບໍ່ຍອມເນາະ ຊິເອົາປາແຊມອກແຊມອນ ຊິເອົາກຸ້ງ ເອົາຫຍັງມາກໍບໍ່ອັນນັ້ນເນາະ ເພາະວ່າຂອງມັກເນາະ ອັນນີ້ເນາະ ມັກແຮງ. ສ່ວນໝໍນ້ອຍໆກໍຫິວເຂົ້າໄດ໋ ແຕ່ແມ່ບອກວ່າ ຖ້າແມ່ກ່ອນ ແມ່ກິນອີ່ມກ່ອນ ເຈົ້າຈັ່ງກິນ. ໝໍນ້ອຍໆກໍ ຜັກກໍຜັກກະຖິນ ຜັກຫອມປົ່ນບ້ານເຮົາເນາະ ເບິ່ງດູເຂົ້າປຸ້ນ ແກງໜໍ່ໄມ້ມື້ນີ້ກໍແຊບແຮງອີ່ຫຼີ ບໍ່ຮູ້ວ່າຫິວຫຼືອີ່ຫຍັງ ແຕ່ວ່າແກງເທື່ອໃດກໍແຊບ ຜັກກໍຜັກຄົບເບິດ. ໝໍນີ້ກໍຢັນລົງທີ່ນອນ ຕົກທີ່ນອນ ເທີຫິວເຂົ້າ ຖ້າຈົນເມື່ອຍ ແມ່ກໍເພື່ອຊິກິນແລ້ວສອງຖ້ວຍສາມຖ້ວຍເນາະ ກິນແລ້ວກໍຄິດຮອດອີກແຫຼະ ຫິວອີກແຫຼະ ພໍກິນອີ່ມປະມານ 4-5 ຊົ່ວໂມງກໍເລີ່ມຫິວອີກແຫຼະພີ່ນ້ອງເອີຍ. ເຂົ້າປຸ້ນນີ້ເປັນຂອງທີ່ມັກອີ່ຫຼີເນາະ.